ကုသိုလ်ကံအကုသိုလ်ကံမပါဘူးလားပါပါတယ်ဗျာကုသိုလ်တော်တော်မောတော့ကုသိုလ်တော်တော်ကုသိုလ်ကံပေါ့အကုသိုလ်အကုသိုလ်ကံအဲ့ဒီကုသိုလ်ကံအကုသိုလ်ကံဘာလို့ခေါ်ကြတော့ကံမဝိတုခေါ်ပါတယ်ဗျာကုသိုလ်ကံအကုသိုလ်ကံပရိစ္ဆေသမ္ပုပ္ပတ်လိုကြတော့ဘယ်လိုခေါ်ကြတော့ အဲ့ဒီသင်္ခါရဟာဘာကြောင့်ဖြစ်တဲ့တော့အဝိဇ္ဇာကြောင့်ဖြစ်ပါလေခင်ဗျာအဲအဲ့ဒါခင်ဗျာသင်္ခါရဆိုရင်ကုသိုလ်အကုသိုလ်မပါဘူးလားပါပါတယ်ခင်ဗျာလိစ္ဆာသုံးပါးကဘာကြောင့်ဖြစ်တဲ့တော့အဝိဇ္ဇာအနာဥပါဒ်အဝိဇ္ဇာကြောင့်ဖြစ်တယ်အဝိဇ္ဇာဖြစ်เสียသင်္ခါရပါခင်ဗျာသင်္ခါရဆိုကုသိုလ်ကံအကုသိုလ်ကံကိုခေါ်တယ်အဲ့ဒီအဝိဇ္ဇာကြောင့်ဖြစ်တဲ
ဖြစ်တယ်အဲ့ဒါကုလိုအကုလိုဆိုတာအဝိဇ္ဇာကြောင့်ဖြစ်နေတယ်အဲ့လိုလေကုစိတ်အောင်အဲ့ဒီအဝိဇ္ဇာကြတော့အဝိဇ္ဇာကြောင့်သင်္ခါရတွေဖြစ်တယ်ကုလိုအကုလိုဖြစ်တယ်ကုလိုအကုလိုကသင်္ခါရဆိုတာကုလိုအကုလိုတွေကဘာအဆုံးနေတော့ အစွန်းနှစ်ပါးပါအဲ့လိုတွေလည်းသိပေးရမှာဘာပသမာရန်တရားတွေကုလိုအကုလိုတွေကဘာတရားတွေရောအစွန်းနှစ်ပါးတရားတွေပါဗျာအဲ့ဒီအစွန်းတရားနှစ်ပါးတွေလို့သိပေးမှာလဲအဝိဇ္ဇာကမရှိမှာတော့မဟုတ်အဝိဇ္ဇာကရှိတယ်အဲ့ဒီအစွန်းနှစ်ပါးဘာကြောင့်ဖြစ်တဲ့ရော အဝိဇ္ဇာကြောင့်ဖြစ်တယ်မဟုတ်လားကုလိုအကုလိုအကုလိုကကာမတုခံလေးကလေဟောကုလိုတွေကအတ္တကိလမထာနိယောဂဖြစ်သွားတယ်အတ္တကိလမထာအဲ့ကိလမထာနိယောဂဖြစ်တော့ကိုမဂ္ဂင်၈ပါးဖြစ်သေးလားမဖြစ်တော့ပါဗျာအဲ့လိုမဂ္ဂင်၈ပါးမဖြစ်လို့ရှိရင်အတ္တကိလမထာနိယောဂဖြစ်တယ် မဂ္ဂင်၈ပါးဖြစ်လို့ရှိရင်မိစိမပတိပဒါဖြစ်ပါလေအဲအဲ့ဒီမိစိမပတိပဒါလမ်းကြောင်းကိုသိပေးမှကိုဒီကကြီးတို့တွားတဲ့လမ်းကြောင်းကိုသိမယ်သင်္ခါရဘာကြောင့်ဖြစ်သရောသင်္ခါရကြောင့်ဖြစ်ပါလေဗျာသင်္ခါရဆိုဘာဟာရောသင်္ခါရကဘာဗျာအဲအဲ့ဒါမှတ်တာအဲ့ဒါပရိစ္ဆေသမှုပ္ပါယောက်ပါပြီ မေဇိမာပတိပဒါဆိုဘယ်ဟာတော့အဝိဇ္ဇာကြောင့်ဆိုရင်အစွန်းနှစ်ပါးတို့တည်လားအစွန်းနှစ်ပါးမလွတ်ပါဘုရားအဝိဇ္ဇာကြောင့်ဆိုရင်မလွတ်ဘူးလွတ်အောင်ပဲနဲ့လွတ်မလို့မေဇိမာပတိပဒါမေခင်၈ပါးပွားများပါမယ်မေခင်၈ပါးရောက်ပါမေခင်၈ပါးရောက်မှာမေဇိမာပတိပဒါဖြစ်မှာဟုတ်ကလား အဲ့ဒီအဝိဇ္ဇာကအခုသင်္ခါရကကုလိုအကုလိုတွေဖြစ်တယ်နော်အဲ့ဒီအဝိဇ္ဇာပစ္စယသင်္ခါရသင်္ခါရပစ္စယဝိညာဏအဲ့ဒီဝိညာဏကဘဝင်ဝိညာဉ်နဲ့စက္ခုဝိညာဉ်သောတာဝိညာဉ်မဟုတ်ဘူးစက္ခုဝိညာဉ်သောတာဝိညာဉ်ကစက္ခာယရဏံစက္ပစ္စယစက္ခာယရဏံပစ္စယ စက္ခုဝိညာဏံမဟုတ်လားမှန်ပါဗျာစက္ခာယရဏစက္ခာယစက္ခုပဒါရကိုစက္ခာယတနံစက္ခုပဒါရကိုပစ္စယာပစ္စယာမိယောတို့အကြောင်းကြောင့်စက္ခုဝိညာဏံဝိညာဏံစက္ခုဝိညာဏတိဥပ္ပဇ္ဇတိဥပ္ပဇ္ဇတိအဲကမ္မပစ္စယာတို့ဘာလို့ပေါ့မဟုတ်လားအာဟာရပစ္စယာအဲ့ဒါကြောင့်ဖြစ်တယ်ဆိုတော့ဒီစက္ခုဝိညာဉ်သောတာဝိညာဉ်တွေက အဲ့ဒီသင်္ခါရကြောင့်ဖြစ်တဲ့ဝိညာဉ်လားမဟုတ်ပါဘူးမဟုတ်ဘူးအဲ့ဒါတွေကဟိုဝိထုကြောင့်ဖြစ်တဲ့အာယဝိညာဉ်မဟုတ်လားမှန်ပါဗျာအာယုံဆိုရင်အာယုံကြောင့်ဖြစ်တဲ့ဝိညာဉ်ပေါ့ဝိထုအာယုံကြောင့်ဖြစ်တဲ့ဝိညာဉ်မဟုတ်လားမှန်ပါဗျာခုဝိညာဉ်ကသင်္ခါရပစ္စယဝိညာဉ်ကဘဝင်ဝိညာဉ်ဟုတ်ပါဘူးအဲ့ဒီဘဝင်ဝိညာဉ်ကကုသိုလ်အကုသိုလ် ဖြစ်သွားတော့
对阿古多阿古多这个撇多阿贝撇多阿贝喏撇多阿贝不问问人撇来是咯哎里阿古多这个哎里不问问人来嘛给你哎里不问问人来嘛把撇多来阿古多这个给嘛嘞古多这个给嘛嘞哎来的用这个马油当地阿妈当地阿妈哎来没论人啊哎来就给你的哎里不问人嘛给你的是咯阿库皮阿库就被的拉扯毛铺闹家嘛当地阿里阿巴雷罗都跟阿都哈呢都带抓的卡嘛阿就被的好个啦阿库阿库下先阿就被的啦阿就被的啦别再要你咯阿里咕嘟的阿里咕嘟的阿里咕嘟的别再要你咯阿咕嘟呢会不会过来阿里咕呀哎，路嘞，你欧妈，阿个多骗的人嘞，哎，不问嘞嘛，白要你嘞。都闹当地阿说赖嘞赖嘞，哎，闹着赖嘞都要呢，要阿里要说骗人，把骗子弄。就比吧。啊，奴才也骗的，也差别像。说上，啊，叫阿里要说，叫阿里要说，哎，哎，就不对的，啊，奴才也别个，啊，叫阿里要说，啊，叫了了了些，哎里啊，就别那里不对，啊，叫没了了了些，啊，就没别的吧，别个，啊，就没别别你的啦，没嘛的，没内部的多，多，不问那嘛细腻的，哎，那嘛给你的，哎，那啊，奴才也就可的。哎，你哎，奴才呀，你没洗了吗？哎，你干的没洗了吗？哎，业绩的哈里不？那为啥批罗西人？等卡拉批的，等卡拉批罗西人？文人批罢的批。哎，哎，你文人批的，文人批的说不着好比，那有着带来那怕他为那多嘞，哎，你太麻烦的卡里要挂的，好个啦？都说嘞，就的喂，哦，好个啦？啊。哎哎，那不离啥东巴，多阿蓬来蓬巴。哎，你不离啥东巴的，你家己话嘞，阿古罗么批判么内部，古罗嘞么批判么内部。为啥个是你咯？为啥嘞把考中？啊，为啥努得呀考遍嘞？啊，为啥努得呀说上？为啥努得呀？真难努得呀？真难努得呀？玛那努德亚，玛那努德亚，提塔努德亚，提塔努德亚，乌西格萨努德亚，乌西格萨努德亚，欧德萨努德亚，欧德萨努德亚，哎，我是来要努德亚呗。哎，那里，哎，你不问人嘛，给你的嘞。我是不是要等卡扎说罢了？古鲁阿古鲁讲，古鲁阿古鲁讲，比较文人啊，不问文人，那是文人哪文人不？哎，那个。尾巴嘎别个大路口的，哎啦把搞喽，哎啦不上啊，哎啦尾巴嘎别个大的，现在嘞这个马鸡肉嘛，好个啦，对吧？啊，为啥偏路线咯？哎，你等看啥被骨挖的？啊，为啥么偏熬牛肉？第二天下的个地嘞，好个啦，哎，罗马为啥偏嘞？你也得下里个？没给钱吧？都卡第三里吧？哎，第三里吧，哎，就嘛要挂的。你也得下个地毛？第三里吧，撇多的。这万一的也没有啦？那过过来，要再捡这个啦？哎，就嘛撇的喏。到家伙，咱们家里那么撇不？哎喽，哦，古都上等卡拉撇的，等卡拉上五星撇的。为人家男友不得出来，你家里家了，爱着你家里多。不问的话，给你的，努的呀，为啥个努的呀来扒的？为啥家努的呀来扒的啦？他妈穿棉衣叫你乱讲话，爱你妈要扒嘛？对了，为啥个努的呀来扒你的？为啥个过来？好个啦？嗯，为啥叫说人等卡拉皮麻烦？等卡拉叫你不要人？为人别麻烦，爱路当家呗。啊，孙子不干了，没乐铺。为啥家着嘛？啊，孙子不干了的。
อสรณะภะกะบ่รู้ตรงแล้วซะติสสาลิวาติยะแม่เนี่ยติเด้ฮอกะล่ะครับพี่ครับเปยะแม่เนี่ยเปยเด้ไอ้หลุจะมาติสสาลิวายกว่าเด้ทีนี้ติสสาลิวาซะทุกข์ติสสาซะไม่รู้ล่ะรู้ดล่ะรู้ครับพี่ติบ่ติบ่รู้นี่แหละทีนี้อวิชชาซะบ่รู้ ติสสาลิวาไม่ติดาบาเพียอ่าไม่ติดาโซดติสสาลิวาผิดชินอาจารย์ทุกข์ผิดชินอาจารย์บ่บ่ล่ะครับพี่ติงขาระก็บ่ตรงกุตุอกุตุกันติงขาระบาเพียเอ้อล่ะก็บาติสสาตรงทุกข์ติสสาบาเพียแกทุกข์ติสสาติดว่าเว้ยอวิชชาเนี่ยอวิชชาเนี่ยไม่ช้าอูล่ะช้าดล่ะช้าบาเพียดามาอวิชชามาอวิชชาตัวเสร็จแล้วไอ้โลหานูนี่บ่ไอ้นี่อวิชชาผิดละแต่คํามา ตะคาเดอวิชชาก็วิชชาผิดไล่ปีဆိုရင်ติงขาระก็วิติงขาระผิดပါတယ်အဲ့လိုဖြစ်မှာအဝိชชาကဘာဖြစ်သွားတော့ဝိသင်္ခါရဝိชชาဖြစ်မှာအဝိชชาကဘာဖြစ်သွားတော့ဝိသင်္ခါရဝိชชาဖြစ်ပါတယ်ခင်ဗျာဟာติงขาระဖြစ်သွားတယ်အဝိชชาကဘာဖြစ်သွားတော့ติงขาระဖြစ်ပါတယ်ติงขาระဖြစ်လို့ရှိရင် ဝိညာဉ်တို့ကပဋိစ္စသုံးပါးလှည့်တယ်ပဋိစ္စသမုပ္ပါမလှည့်အောင်ဘာသိရမတော့ပဋိစ္စနိဗ္ဗာန်သိရပါမယ်ဗျာတိစ္စာလေးပါသိမှမခင်ရောက်မယ်ဒီတော့သင်္ခါရဟာဘာတိစ္စာတော့ဒုက္ခတိစ္စပါဗျာအဝိဇ္ဇာကဘာတိစ္စာတော့ဒုက္ခတိစ္စပါဗျာသမုဒိယလည်းဖြစ်သွားတယ်အဝိဇ္ဇာရဲ့တဏှာဥပါဒံကံမဟုတ်ဘူးလားမှန်ပါဗျာကံကလည်းဘာတိစ္စာတော့ เออติงขาระเนี่ยกังอ่ะอตุตุเว้ยกัมมะก็บวชผิดตัวเด้กัมมะบวชไม่รู้ล่ะครับเอ้อนี่บวชก็ได้ติสสาก๊อกเด้โหขันธ์ซ้ําหมู่เลยก็ติสสาไม่ก๊อกปูยิ้มอยู่ล่ะครับเอ้อนี่แหละก็ตะเมียวบวชติบ่ล่ะบวชติบวชเป็นหาโรติงขาระบาติกัมมะบวชกัมมะบวชอืมบวชเป็นเสียบาโรสาธิกรรมเรนเอ้อล่ะก็วิญญาณแห่ นานยกขอเลยวิญญาณนี่นานยกเลยอ่ะสาติปิ๊ดสารณะဖြစ်သွားတာပဲဒါဝိဘက်မဟုတ်ဘူးလားမှန်ပါဘူးအဲ့ဒါလိုအဲ့ဒါလိုတစ္စာလေးပါတိမဘာဖြစ်တဲ့တော့ဝိဇ္ဇာဖြစ်တယ်တစ္စာလေးပါမတိရင်ဘာဖြစ်တော့ဝိဇ္ဇာဖြစ်ပါဘုရားအဲ့ဒါအဝိဇ္ဇာမှာဝိဇ္ဇာဖြစ်ပါကုမသိသွားတယ်အဝိဇ္ဇာကြောင့်ဘာဖြစ်တော့သင်္ခါရဖြစ်တယ် ဝိဇ္ဇာကြောင့်ဘာဖြစ်တော့ဝိသင်္ခါရဖြစ်ပါတယ်ဝိသင်္ခါရကတံစိတ်တံတဏှာနံခယမိစ္ဆာအဲ့ဒါတဏှာကုန်သွားတယ်တဏှာကုန်ရင်အဝိဇ္ဇာလည်းကုန်သွားတယ်တစ္စာလည်းတည်သွားတယ်တော့ကံကဘာတ္တဘာတ္တစ္စာတော့ဝိသင်္ခါရဖြစ်ပါတယ်တဏှာကဘာတ္တစ္စာတော့ဝိသင်္ခါရဖြစ်ပါတယ်အဲကံအကြောင်းကအဲ့ဒါပဲ ကံကြောကဝိပါကပဲခုနကဘဝင်ဝိညာဉ်တွေရောက်သွားတယ်စက္ခုဝိညာဉ်တွေရောက်သွားတယ်ရိပ်ပြီဗလားမှန်ပါဗျာအဲ့ဒီဝိညာဉ်ကဘယ်မျိုးရှိတော့ဘဝင်ဝိညာဉ်ဟုတ်တယ်မလားမှန်ပါဗျာဒါကသင်္ခါရပစ္စယဝိညာဉ်အဲသင်္ခါရကြောင့်ဖြစ်တဲ့ဝိညာဉ် အဲ့ဒီကုလိုအကုလိုဝိညာဉ်တွေကပြုတ်လောက်ထားပြီဆိုရင်အဲ့ဒီဝိညာဉ်ထဲမှာတိမ့်ထားတယ်ဆိုတော့အနုတရဖြစ်နေတယ်အဲ့ဒါရှိလို့ရှိရင်မကုန်နိုင်ဘူးအဲ့ဒီအနုတရရှိမှမရှိမှအဝတ်ကကြွတယ်ဟောစက္ခုဝိညာဉ်တွေကပြစ္ဆုတ်ပံဝိညာဉ်တွေဟုတ်ကဲ့လား အဲ့ဝိထုကြောင့်ဖြစ်တဲ့အာယောဝိထုအာယောအဲ့ဒါစဉ်းစားဝိညာဉ်နဲ့အဝိညာဉ်နဲ့တူတယ်လားမတူပါခင်ဗျာအဲခုဆက်အဝိညာကြောင့်ဘာဖြစ်တယ်တော့ကုသိုလ်အကုသိုလ်ကံတင်္ခါရကုသိုလ်အကုသိုလ်လည်းခေါ်တယ်ပြီးတော့တပည့်တင်္ခါရဒုက္ခလို့လည်းမရှိဘူးလားရှိပါတယ်ခင်ဗျာအဲဒုက္ခတစ္စာလည်းခေါ်တယ် အဲ့ဒီကမ္မကိုဒုက္ခတစ္စာမှတမှုတရားကို
loba ko temu dia desa ma. Adi loba mesi ma bade sarong. Niroda desa ko ayu ma ma ya bu. Loba mesi ma be. Niroda desa fite loba zuramen. Mesi yang menyai mula nyai nala. Si yang belo pi nerong. Era di pita go bale nyale ne logi mero bale nyale ne pi ni de sinze garo bale pita ro elu ti yama elu ti sale ti ma aku dore pi labi do kamu kong ne bale mi wede so yang eri hari ga tata pita ga bamu lo pi dong so eri anu ti ya pi de a weza yong ting kara anu ti ya pi tata pi de Anudia soga tata pita soga duka pita ga padu wong lo soga anu yoga kore anu yoga soga tata lukte guru aguru yaga le tata lukte era anu yoga soga asone baani de ari aliena kanyi dali go tata melo fuso ma ဖြစ်တယ်တော့အစွန်းနှစ်ဖက်ကလွတ်တယ်တဲ့ထထလုံနေရတယ်မပါဘူးလားမပါဘူးအနုယောဂကာမမှာလည်းထထလုံတာပါတယ်ကုသိုလ်မှာလည်းပါတော့ဘူးထထလုံတာပါပါတယ်အဲ့ဒါအနုယောဂကိုယ်ဟောကကာမဒုက္ခလီကအနုယောဂဒီကအတ္တကိလမထံအနုယောဂကုသိုလ်တွေကလည်းအတ္တကိလမထံအနုယောဂဖြစ်သွားတယ်ဟုတ်ကဲ့လား อนุญาตไม่ใช่เห็นวุฒิกรรมจะพูดแล้วจดล่ะจดป่ะครับเออๆดูๆ ตากูก็บอกว่าศาสดามาก็เปลาะตัวลงสิแล้วถ้าพระเปลาะได้นี้สรุปมิสิมาปฏิปทาตีไปแล้วกูพระเพลาได้ดิโลเปลาะได้หมดล่ะเออน่ะนิพพานจูงาผิดเด้อดิโลเปลาะတော့ธรรมะนี้โดยแล้วอวิชชาไม่ผิดเว้ยวิชชาผิดเลยสิงห์มิสิมาปฏิปทาแล้วผิดเด้อติสสาลิบาก็เลยตีเด้อไอ้ติสสาลิบาตีมาบ่รู้บาตากันเลยผิดไปเออๆหว่าดิ ไม่ยกเพลาเล่าเนี่ยมันผิดต่อบุแต่อะคือเอาไอ้ลูกก็สุญญีงาวาสารีสวดมาไอ้ลูกก็ผิดต่อมาเลยโอเคล่ะครับพี่ครับพอรู้นุในตัวเราไม่ผิดต่อยิ้มมีล่ะยิ้มได้ครับวิชชาผิดแล้วสิงห์ตนขาระผิดได้ล่ะผิดครับพี่ครับบาขอตรงวิติขาระครับพี่ครับวิติขาระก็ตนา วิเตขาระกตันสิทธิ์ตันตนานังขยะเมตนากงตวายตินขาระไม่ผิดปูตนากงตวายตินขาระผิดได้ล่ะผิดครับพี่ครับเออกูบอกกูรู้ใจถ้าจังกันติได้กันจี้ได้ติได้ขาจ้ะรอกูตนาสิโลสิงกันผิดแต่ตนาไม่สิหังครับผิดครับเออไอ้ตนาเนี่ยวิชชาผิดโลสิงกันไม่ผิดปูวิเตขาระผิดตัวเลยก้วยล่ะ อวิชชาเนี่ยวิชชากวยอ่ะมั้ยติงขาระเนี่ยวิติงขาระกวยอ่ะมั้ยกันเนี่ยตนาเนี่ยกวยอ่ะมั้ยเออๆๆกวยอ่ะมาไอ้อะไรเบยมาผิดนี่ตรงโซธรรมะนี้โหวนเนี่ยตันน่ะมาผิดนี่แหละเอาจะหมดล่ะครับไอ้อะไรโหธรรมะนี้ว่าถ้าได้20เตะบดูได้20ตรงติงขาระได้20นี่แหละบดูได้20ตรง ก็20โล20มาตีเหรอไม่ตีหรอกไม่ตีบูรู้แล้วตั้งแล้วไม่ส่งตีแล้วสอดดูแล้วไม่ส่งบาดูแล้วไม่ส่งไอ้หลุผิดนี่ล่ะหมอบูล่ะครับเอ้าก็เตชะสิ้นซะบาเปล่าเลยหลุถ้าก็พระยะฮ้ออเปาะไตพระยะอ้อไตหมอบูล่ะครับงาไม่สิมาปริปุราตีแก่เลยไม่สิมาตีแก่โหลเว้ยไอ้หลุผิดเด้ ဒီမှာပြိပ္ပာဆိုတာတစ္ဆာလေးပါးကိုတည်တယ်တစ္ဆာလေးပါးဆိုတာကံတင်္ခါရဟာဒုက္ခတစ္ဆာကံနဲ့တင်္ခါရနဲ့အတူတူပဲ
ว่าอวิชชาจังผิดแต่ดีกะตนะจังกรรมผิดแต่ตนะอุปาทานกรรมหมอบ่ล่ะครับๆเตียจังตนะอุปาทานกรรมจังนี่กะวิญญาณยุคติผิดแต่ดีกะสาลิสรามณะผิดแต่ติงคาตะกะติงคาตะปิเสยวิญญาณกะวิญญาณยุคติผิดแต่ปิ๊ดปฏิตันติวิญญาณยุคติผิดแต่ผู้เจ้าปฏิตันติวิญญาณยุคติผิดแต่ผู้เป็นวิญญาณยุคติผิดแต่ติงคาตะปิเสยวิญญาณนะครับเอริวิญญาณอุปากะ ပြာကတာဆိုတဲ့ဝိညာဉ်ဘဝင်ဝိညာဉ်အဲ့ဒီဝိညာဉ်ကဝိပါကပြာကတာဆိုတဲ့ဝိညာဉ်ဘဝင်ဝိညာဉ်အဲ့ဒီဝိညာဉ်မှာအကုသိုလ်တွေကုသိုလ်တွေကိုတိမ့်ထားတယ်ဥပါဒဏ်ကတိမ့်ထားတယ်အဲ့ဒါတွေကြောင့်ဒကမာကြီးတို့အကုသိုလ်ဖြစ်တဲ့ကအဲ့ဒီကလှဲ့လာတဲ့ကမှာသူ့ပါတဲ့ကမှာအကျိုးပေးတယ်သူမဖြစ်သေးတဲ့အခါအကျိုးမပေးဘူးအဖြစ်ကလည်းဒီကလည်းဖြစ်ပြီးဆိုရင်
เอลุเพิ่นมาเย็นมาสรแล้วไม่ตีอูล่ะตีล่ะกูปุตตุตินสรนุมณีอูล่ะนุมณีบาติเด้อเอลุมนุอ๋อแล้วเอลุคือเสียมั้ยล้างอ่ะเอลุสิณีเด้อหอกล่ะครับๆเอลากูเตชามาวินัยกูเตชาจาผิดตัวมาอ๋อตินขาตะก็อวิชชาจองผิดเด้งั้นต่อไปอ่ะ ဝိဇ္ဇာဥဒ္ဒပါတိညာနာဥဒ္ဒပါတိဆိုတာကလည်းမျက်စိမှာပฏิပဒါကြောင့်ဖြစ်တယ်အဲ့ဒါကိုခွဲရမှာနော်မှန်ပါဗျာခွဲမှာတေခါသပစ္စယဝိညာဉ်ကဝိဘဝိညာဉ်နဲ့ဝိညာဉ်ဖြစ်တဲ့ဘဝဝိညာဉ်နဲ့ဖြစ်တယ်အဲ့ဒီနေရာမှာအနုတရားတွေကိန်းတယ်အဲ့ဒီအနုတရားတွေကမှာအဲ့ဒီအကျိုးပေးတဲ့ခါမှာလက်လို့အကြောင်းအလျော်စွာဖြစ်တာကိုအနုတရားခေါ်တယ်အဲ့ဒါကြောင့်သူက ကိလေသာပယ်တယ်ဆိုတာပိစ္ဆုပန်အတိတ်ကိုလည်းပယ်တာမဟုတ်ဘူးပိစ္ဆုပန်ကိုလည်းပယ်ဖြစ်နေတော့ကိုပယ်လို့မရဘူးအနာဂတ်ကလည်းမဖြစ်သေးလို့မပယ်ရလည်းဘူးလက်တုပ္ပနာဆိုတာခါတယ်ဖြစ်မဲ့ဟာကိုမဖြစ်အောင်ပယ်တာကိုလည်းပယ်တယ်လို့အဲ့လိုခေါ်တာအနုတ္တယပယ်တယ်ဆိုတာရိပ်မိပလားမရှိပါဘူးဖြစ်မဲ့ဟာတွေမဖြစ်ဘူးဆိုမှ อาจารย์ไต่ฉันโหลแล้วไม่ผิดหรอกกิเลสตานี่หมอบล่ะครับพี่อ่ะอกุแท้แล้วกิเลสตาไม่ผิดหรอกครับแท้ยังใส่ไม่ซ้อบล่ะครับเอ้ามาผิดตาตรงกิเลสตาผิดตาอนุตยะก็เปลี่ยนปอล่ะแหละอนุตยะเพิ่นก็เปลี่ยนปอล่ะเลยขอเลยอนุตยะไม่ใช่หรอกจริงไอ้อะไรนี่เปลี่ยนไม่ปอหรอก เอออะไรวิชาอุตตปาฏิญาณอุตตปาฏิဆိုတာအဲ့လိုဟာမျိုးဟုတ်ကလားမှန်ပါဗျာအဲ့လိုထည့်အောင်ပြောဆိုကြင်ကြံနေရပါတယ်ဒါကအနုတ္တယခေါ်တယ်အနုတ္တယရှိလို့ဒီလိုအန္ဒီနာကမှီဝဲတယ်အန္ဒီနာကညိကတ်တယ်ညိကတ်တော့ပြုတ်လုတယ်အဲ့ဒါအနုယောဂခေါ်တယ်ဆိုတာ เอ้าแล้วถ้ากระดาษก็ปั๊วไปเนาะครับๆโตมุสิไม่เย็นมูอาหาร41ยกป่ะครับอาหารยกปีอาหารหอกล่ะครับๆอาหารมาอภยากตันยกกว่าเลยอภยากตันมาพี่ครับเอ้ออภยากตันนี่ทัดสวยไปปองอภยากตันอภยากตะปิดต่ออภยากตันอภยากตะปิดต่อวาตุตัวอกุตัวหมด ဖြစ်ကုန်လို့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 ဖ
Kita, ya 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 kita
Tuhan, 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 Tuhan,
Indriya pisiyam, kama pisiya jatitam, kama pisine tu'i, sana pisiyam pi, sana pisiyam pi, mega pisiyam pi, mega pisiyam pi, hetu pisiya jatitam. Hetu bisi ne tu'i, tambe uda pisiyam, tambe uda pisiyam, aramna jatitam, aramna bisi ne tu'i, iti ilo datapam ma'ai, era mbahu, sebiare, kedo jauh do, Tuhan.